KGH လာတယ် KGH ဆိုတာကဒီအန္တရာမှာအစိုးရစေုံအကြီးကြီးအဲ့ဒီမှာခါနာလို့လာပြတယ်ခါနာလို့အဲ့ဒါလာပြတော့သူကပထမ X-ray ရိုက်တယ်ရိုက်ပြီးတော့သူကြည့်ပြီးတော့တိတ်အဆင်မပြေတာတွေ့တဲ့အခါကျတော့ CT scan ရိုက်ခိုင်းတယ်ဒီစေုံမှာအကုန်လုံး free ပဲအကုန်လုံး CT scan ရိုက်တာဟာအပြင်မှာဆိုရင်အိန္ဒိယပတ်စံနဲ့ဆိုရင်9000နီးပါးလောက်ရှိဒီမှာအလကားရိုက်ပြီးတယ်အကုန်လုံး X-ray တွေဓာတ်မှန်ပေါ့နော်အကုန်လုံးအလကားရိုက်ပြီးတယ်အခုဒီမှာအဖြေရပြီဒါဟာ CT scan နဲ့အဖြေပေါ့အဲ့ဒါကိုဆရာဝန်ပြန်တော့ပြမယ်ဆရာဝန်ကြီးကဒီနေ့အင်္ဂါနေ့ပြန်လာခိုင်းတယ်ဒါအဖြေယူပြီးလာခဲ့ခိုင်းတယ်ဆရာဝန်တော့ပြမယ်రెండు టైం ఇచ్చాం కదా ఆర్టికల్ పేమెంట్ చేస్తారు सिद्धा अच्छा सेफ ही रहने आप सोया से ले ले अकाउंट लगा पी रहे कि मैं बात खूब मोया होती से हो मैं अकाउंट फ्री है मोरे नैने रो दफा क्या रो बाबा सोया से हो मैं सोले रामे लो अपने माँ बुले उसका याद डालो सीडी उसका याद डालो बाबा उसे ले रो बाबा माँ तो ये सब माँ को अरे तो वो दिमाग में आई ना को दफा करना जैसे अरे ना तो ये को कौन से ना असुरा दिमा असुरा से ये ना काम नहीं आता मुझे अब वो बाकी तो टाइम साउंड से जो वो ना से सियावा को भी सारे को मत से ये पिलाए अराउ पिया मिला सारी पिया मिला सारे को मत पिया ये पिले अराउ लोग जो टाइम साउंड वाला वो मैंने डांस भी साउंड को सियावा में नमक से वो ना लोग जो नमक ले पा रहे जाओ जा रहे हैं तब मिंग ले रहे हैं तब चीज़ नमक से मिंग ले रहे अकाम हो ना आई माँကိုဆရာဝန်ထိုင်တယ်သူကဒီအင်္ဂါနေ့ကိုပြန်လာခိုင်းတယ်သူ့ကိုပြန်ပြခိုင်းတယ်ပြန်တော့ပြမယ်ဆောဆောဒီဆဲအောင်ပါလေအနေနဲ့ရရကလူအကုန်လုံးလာပြတယ်အကုန်ဒီမှာအားရကပြလိုက်ရပြီဆဲအောင်လည်းတက်လို့ရတယ်အကုန်အဆင်ပြေတယ်ဘာတစ်ခုမှကိုအကုန်ကြခံကြမလို့